ສາທຸເຈົ້າຄ່ະ ມື້ນີ້ກໍເປັນວັນທີ 11 ມີນາຄົມ 2568 ເນາະ. ມື້ນີ້ກະເປັນມື້ທີ່ແມ່ຊີຂຽວຈະໄດ້ຍ້າຍເຂົ້າມາຢູ່ໃນກຸຕິໃໝ່ເນາະ. ກະອະນຸໂມທະນາສາທຸກັບພໍ່ເຊີນ ແມ່ນິດເນາະ ທີ່ມາຊ່ອຍເຮັດໄຟໃຫ້ກຸຕິແມ່ຊີຂຽວ ກຸຕິຫຼັງທີສີ່ນະຄະ ແລະກະຂໍອະນຸໂມທະນາກັບແມ່ໆທຸກຄົນ ສູ່ຜູ້ສູ່ຄົນເນາະ ທີ່ມາຊ່ອຍທຳຄວາມສະອາດກຸຕິແມ່ຊີຂຽວ ແລ້ວກະຊ່ອຍຂົນຂອງຍ້າຍກຸຕິເນາະ ຍ້າຍຂອງເພື່ອທີ່ຈະມາຢູ່ກຸຕິໃໝ່ຊ່ອຍແມ່ຊີຂຽວ ບໍ່ວ່າຈະເປັນການທຳຄວາມສະອາດພາຍນອກພາຍໃນຕ່າງໆ. ຫຼັງຈາກທີ່ແມ່ຊີຂຽວຍ້າຍອອກຈາກກຸຕິຮຽນວ່າງສະຕິສາມແລ້ວນະຄະ ກະຊິເປັນແມ່ຊີຄົນຕໍ່ໄປທີ່ທັນບໍ່ມີກຸຕິ ກະຄືແມ່ຊີຈົງ. ແມ່ຊີຈົງກະຊິໄດ້ຍ້າຍເຂົ້າໄປແທນແມ່ຊີຂຽວ ເພາະວ່າແມ່ຊີຂຽວເນີ້ຍບວດກ່ອນ ເຮົາກະຊິໃຫ້ຄົນມາຢູ່ກ່ອນ. ນີ້ເລີຍຄ່ະ ແມ່ຊີຈົງເນາະ ກະກຸຕິຮຽນວ່າງຫຼັງນີ້ທີ່ແມ່ຊີຂຽວເຄີຍຢູ່ ຄົນຕໍ່ໄປກະຄືແມ່ຊີຈົງ ຊິໄດ້ມາຢູ່. ແມ່ໆ ແມ່ຊີທຸກທ່ານ ເພິ່ນກະຊ່ອຍກັນຂົນຂອງຊ່ອຍແມ່ຊີຈົງ. ແຕ່ເກົ່າແມ່ຊີຈົງເພິ່ນກະບໍ່ມີກຸຕິຢູ່ ເພິ່ນກະນອນເຕັນແດ່ ເພິ່ນກະນອນຢູ່ໃນໂລງນອນແດ່ ເພິ່ນກະດີໃຈຫຼາຍໆ ເພິ່ນໄດ້ຢູ່ກຸຕິເປັນສ່ວນໂຕເປັນຂອງໂຕເອງ. ກະອະນຸໂມທະນາສາທຸກັບແມ່ຊີທຸກທ່ານເດີ ທີ່ມາຊ່ອຍແມ່ຊີຈົງ ແມ່ຊີຂຽວໃນມື້ນີ້ເນາະ. ແມ່ຊີຂຽວກະດີໃຈຫຼາຍໆ ໄດ້ກຸຕິຮຽນຫຼັງງາມເນາະ. ຫຼັງຈາກທີ່ບວດມາກະຫຼາຍເດືອນຢູ່ເດ້ ກະໜ້າຈະປະມານເກີນ 5 ເດືອນແລ້ວລະຄ່ະ ເພິ່ນກະດີໃຈ. ນີ້ເລີຍຄ່ະ ແມ່ຊີຂຽວຄົນນີ້ເລີຍຄ່ະ ແມ່ຊີຂຽວເພິ່ນເຢັບຜ້າເກັ່ງໆ. ດຽວຊິພາໄປເບິ່ງຂ້າງໃນ ແມ່ຊີຂຽວຊິພາໄປຊົມຂ້າງໃນເນາະຄ່ະ ວ່າຂ້າງໃນເປັນຈັ່ງໃດ. ກຸຕິຫຼັງນີ້ຂະໜາດກະໃຫຍ່ພໍກັນກັບກຸຕິແມ່ຊີນ້ອຍເລີຍເດີຄ່ະ ແຕ່ວ່າຄົນລະຊົງເທົ່ານັ້ນເອງ. ກະອະນຸໂມທະນາກັບເຈົ້າພາບເນາະ ໂຍມພີ່ສະເໝີ ໂຍມພີ່ລະສິຕາ ທີ່ຮ່ວມບຸນມາ 50,000 ບາດ ເປັນເຈົ້າພາບຕັ້ງຕົ້ນເຮັດກຸຕິຫຼັງນີ້ເນາະ. ຫຼັງຈາກນັ້ນມັນກະບໍ່ພໍ ກະເລີຍເປີດກອງບຸນ ກະມີໂຍມແມ່ຢູ່ວັນດີ ເພັດແສງ ທີ່ເພິ່ນເປັນເຈົ້າພາບກຸຕິຫຼັງລະ 160,000 ຫຼັງຂອງແມ່ຊີນ້ອຍ. ບັດນີ້ເພິ່ນກະມາຮ່ວມຫຸ້ນຫຼັງນີ້ນຳອີກ 10,000 ບາດ ແລ້ວກະຫຼັງຈາກນັ້ນກະຄູບານິກອນເພິ່ນກະຈົກສ່ວນໂຕເພິ່ນໃສ່ ແລ້ວກະຍາດໂຍມເພິ່ນກະມາຊ່ອຍ ກະເລີຍສຳເລັດໄດ້ເປັນກຸຕິຫຼັງນີ້ຂຶ້ນມາລະຄ່ະ. ນີ້ເລີຍຄ່ະ ແມ່ຊີຂຽວຊິພາມາຊົມດ້ານໃນເປັນຈັ່ງໃດ. ຫ້ອງນອນກະສະອາດສະອ້ານ ຜ້າມົ້ງຜ້າມ່ານກະຕິດໃຫ້ຢ່າງດີເນາະ. ຢູ່ຟຣີກິນຟຣີ ໂອ້ຍ ມີທີ່ໃດດີສ່ຳນີ້ ບໍ່ມີອີກແລ້ວເນາະ. ກະເຮົານະມີໜ້າທີ່ພາວະນາຢ່າງດຽວເນາະຄ່ະ. ແມ່ຊີຂຽວກະດີໃຈຫຼາຍໆ ເພິ່ນກະຊິຕັ້ງໃຈປະພຶດປະຕິບັດເອົາ ເພິ່ນກະພາກພຽນພາວະນາ ສ້າງຄຸນງາມຄວາມດີ ຊ່ອຍເຫຼືອວັດວາມາໂດຍຕະຫຼອດເນາະຄ່ະ. ກະສົມຄວນແລ້ວເນາະ ທີ່ເພິ່ນຈະໄດ້ຢູ່ກຸຕິຫຼັງງາມຫຼັງນີ້ເນາະ. ກະເປັນບຸນທັງຜູ້ໃຫ້ ແລະກະຜູ້ຮັບນະຄະ. ອັນນີ້ກະຫ້ອງນ້ຳເນາະ ຫ້ອງນ້ຳກະມີປັກບົງປັກບົວ ຊັກໂຄກກົດຢ່າງດີເນາະ ທີ່ສີດຊຳລະ ອ່າງລ້າງມືເນາະ ກະປະມານນີ້ເນາະຄ່ະ. ດຽວໄປຟັງແມ່ຊີຂຽວເພິ່ນຊິວ່າຈັ່ງໃດ ເພິ່ນຢາກຂອບຄຸນເນາະ. ອະນຸໂມທະນາສາທຸກັບ ສາທຸ ໂຍມທີ່ເປັນເຈົ້າພາບໜ້ອຍ. ສາທຸ ຂອບຄຸນ ໂຍມພີ່ສະເໝີເນາະ ໂຍມພີ່ສະເໝີເປັນເຈົ້າພາບ 50,000 ບາດ ແລ້ວກໍໂຍມແມ່ຍຸວັນດີ ເພັດແສງ 10,000 ບາດ ແລ້ວກໍຄູບານິກອນ ກໍທັງຍາດຕິທຳດ້ວຍນະຄະ ທີ່ຊ່ວຍສະໜັບສະໜູນກຸຕິຫຼັງນີ້ໃຫ້ເສັດສິ້ນສົມບູນເນາະ ແລ້ວກໍຍາດໂຍມທຸກຄົນທຸກທ່ານທີ່ມີສ່ວນໃນບຸນນີ້ທຸກຄົນນະຄະ ไม่ว่าจะเป็นพ่อเชิญ แม่นิดเนาะ หลายๆ คนเนาะ ทั้งแม่ชีทุกท่านนะคะ ที่ร่วมแรงร่วมใจกัน ช่างทุกคนนะคะ เพราะว่าช่างก็จะมีส่วนลดหน่อย สาธุ สาธุค่ะ สาธุค่ะ